ມາສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງດັງເສັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 31 ເດືອນທຸນ 2026 ນີ້ຄະເນາະ. ປຸນດາໃນລາຍການຂ່າວຄາຕອນໃນໄດ້ກໍດຽວຕັ້ງຂ່າວງາວກ່ຽວກັບໄປລອງ ສື່ເກົາກ້າງນະຄະ ຕຽກຍຶດເອົາທີ່ດິນຄົນເມືອງຊຽນວີ ຕາບຜູກກ້ວຍນະຄະ. ດຽວຕັ້ງຂ່າວງາວຊຸມນີ້ເສຍກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ສື່ເກົາກ້າງເວງຊຽນວີ ເມືອງໃຕ້ວັດຫ້ອງນະຄະ ຮ້ອງເອົາພໍ່ລ້ຽງເຈົ້າເງິນຊາ ເຈົ້າເຄືເຂ ເຂົ້າມາເຮັດການປ້າຍໝາກມີໃນເຈເວງຊຽນວີເສຍແລະ ໃຊ້ອານາສຶກຕຽກຍຶດເອົາທີ່ດິນຄົນບ້ານຄົນເມືອງ ຄົນສວນນະຄະເນາະ ເປີດຕາປັນພໍ່ລ້ຽງເຂລາວບ້ານເຂເຂົາມາເຮັດສວນຜູກກ້ວຍຊອມກ້ວຍນະຄະ. ໃນປີ 2026 ກາງເດືອນທຸນ 1 ໃນ ສຶກເຂເກົາກ້າງ ແລະ ລາວບ້ານເຂເຂົາ ເອົາເຄື່ອງຈັກອັນໃຊ້ຕື້ໃນການຕີຜຽວປ່າເຖື່ອນ ສວນໄຮ່ນາ ມາຖົຍດິນ ຢ່າປ່າເຖື່ອນ ແຕບໄມ້ໃນເລົ້າ ຕີຜູກຕີຊອມ ອອງດິນຄົນເມືອງ ບ້ານປາງຜາດ ແລະ ບ້ານເມືອງດີ ເອີ່ງເມືອງຈີ ເວງຊຽນວີເຂົານະຄະ. ຄົນເມືອງກ່ອນຢູ່ໃນເອີ່ງເມືອງດີ ເຈເວງຊຽນວີ ກ່ອນໜຶ່ງລັດກວ່າທີ່ຕັ້ງສື່ຂ່າວຜູ້ດອຍຮອກເຂົາວ່າ ໃນວັນທີ 12 ເດືອນທຸນ 2026 ສື່ເກົາກ້າງຮ້ອງເອົາຕັ້ງລາວບ້ານເຂ ເອົາປະດັງກາແປັກໂພ ໂຫຼຕາ ເຄັ່ງຊໍ ເຊື້ອໃນ ມາແຕບກຶດປ່າໄມ້ເຮົາເຮັດແລະ ຖົຍປ່າດິນມັນແປດຄະ ເຂົາອັນຜູກກ້ວຍເຮັດສວນວ່າໃນຄະ. ດູໃນເອີ່ງເມືອງດີ ເຈເວງຊຽນວີ ກ່ອນໜຶ່ງລັດກວ່າທີ່ຕັ້ງສື່ຂ່າວຜູ້ດອຍຮອກເຂົາວ່າ ໃນວັນທີ 12 ເດືອນທຸນ 2026 ສື່ເກົາກ້າງຮ້ອງເອົາຕັ້ງລາວບ້ານເຂ ເອົາປະດັງກາແປັກໂພ ໂຫຼຕາ ເຄັ່ງຊໍ ເຊື້ອໃນ ມາແຕບໆກຶດໆປ່າໄມ້ເຮົາເຮັດແລະ ຖົຍປ່າດິນມັນແປດຄະ ເຂົາອັນຜູກກ້ວຍເຮັດສວນນະຄະ. ໃນວັນທີ 16 ເດືອນທຸນ 2026 ເຮົາຄົນບ້ານອ່ອນກັນກວ່າລັດວ່າ ໃນເປັນທີ່ດິນເຮົາ ຢ່າໄປເຮັດເປັນທີ່ເຮົາເຮັດກິນ ເປັນເຫຼົ່າເຮົາໃນກໍ ສື່ເກົາກ້າງໃນອຳຖ່ອມແນ່ເນາະ. ເຂົາຕອບຄືນວ່າ ສູຢ່າໄປມາລັດອຳຄະງິນ ເມື່ອມັນຢູ່ກໍມັນຊິມສູ ເມື່ອຫຼຽວເຮົາເປັນອາໂຊຍະມັນເອີ ເຮົາເຂົາເຮັດສັງທີ່ຫຼາຍກໍເຮົາເຮັດຫຼາຍເອີ ໃນຫັງຄົນເມືອງວ່າໃນຄະ. ເມື່ອໃນວັນທີ 29 ເດືອນທຸນ 2026 ໃນກໍ ຄົນບ້ານຄືນກວ່າທີ່ອັນເຂົາຕີຜຽວນັ້ນເຮ ກວ່າເຮກວ່າຫ້າມ ເຂົາກໍອຳຖ່ອມເຮົາ ເຂົານຶກວ່າເຮົາເຊິ່ງນັ້ນຢູ່ຕິກໆເຂົາ ແຕ່ລະເຮັດຄືກໍອຳຮູ້ເຍົາຄະວ່າໃນ ແລະຮູ້ວ່າໜັງດິນປ່າເຖື່ອນເຈື່ອນ ສື່ເກົາກ້າງເຂົາຮ້ອງເອົາລາວບ້ານເຂເສ ກວ່າຖົຍ ກວ່າຕີຜຽວ ຕາເຮັດສວນກ້ວຍນັ້ນມີໝອກ 100 ເອການະເນາະ ເປັນໜັງດິນຄົນບ້ານປາງຜາດ ແລະ ບ້ານເມືອງດີ ເຮັດການຜູກຊອມ ໄລ່ປຶງຕາໜ້າບ້ານຕາສວນຫັງໃຜຫັງມັນນະຄະ. ເມື່ອເດືອນທຸນ 3 ປີ 2025 ບົນມາໃນກໍ ສື່ເກົາກ້າງຮ້ອງຄົນບ້ານໃນເຈເວງຊຽນວີ ເຮັດປາງກຸ່ມເສຍແລະ ລັດໃຫ້ຂາດອອງທີ່ສວນປັນເຂົາຕາເຮັດສວນກ້ວຍ ສັງສະຫວ່າມຂາດປັນຈຶ່ງຕີຍາຍຶດຊິມເອົາກວ່າຫຼາຍໆໃນ ຍາມລອກເງີດໄວ້ໜັງໃນນະຄະ. ອີກໄວ້ຫຼັງປາງຕຶກແຜນການຢານຊຶກ 1027 ຍາວໃນນະຄະເນາະ ສື່ເກົາກ້າງ ຮ່ວມທັງຊຸມຊ່ວຍດີເຂົາ ກຸມກຳໄວ້ເຈເວງຊຽນວີຕັ້ງເສັງ ຕັ້ງແຕ່ໃນປີ 2024 ຕໍ່ເຖິງໃນປີ 2026 ຈ້ຳດຽວນະຄະ. ຕັ້ງແຕ່ຫາງປີ 2025 ຕໍ່ມາເຖິງ 2026 ໃນ ສື່ເກົາກ້າງ ແນດຄີບຂັບຂຶງເຮັດການກໍ່ສ້າງອັນໝາຍຊອມໃນເວງ ແລະ ຂ້າງເສັ້ນທາງຫຼວງໄຮເວ ຊຽນວີ ໝູເຈ ຊຽນວີ ກາດເກົ້າ ຄິນເສີຍຫໍເຈມເຈີໃນ ເຮົາແປກຫູແປກຕານະຄະ. ໃນຄາວນັ້ນ ສື່ເກົາກ້າງເຂົາກຸມກຳເວງເສຍແລະ ປັນການຄອບງຳເວງຊຽນວີໃນ ເອົາເຂົ້າອ້າງ ເຮັດການຮຸນມຸນຂຶ້ນໃຫຍ່ປົກປ້ອງຂຶ້ນເວງໃນເສຍແລະ ຄົນເມືອງຍາຄານກວ່າເຂົ້າຮັບການຊຶກ ຍາຕຽກໃຫ້ຂາດ ແລະ ຂາຍທີ່ດິນອອງທີ່ຜູກຊອມປັນທີ່ລາວບ້ານແຂກເຂົາກວ່າຕັ້ງນຳນະຄະ. ອັນນີ້ກໍເປັນລາຍລະອຽດສາງສື່ເກົາກ້າງ ຕຽກເອົາທີ່ດິນຄົນເມືອງຊຽນວີຕາຜູກກ້ວຍນະເນາະ. ສືບສຽນແນວກາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງທີ່ຍັບໄລ່ຢາເມົາກຳທີ່ເວງຕາຂີ້ເຫຼັກ ກຶ່ງເງິນໝອກ 60,000 ແສນປຽປາຍນະຄະ. ຢາເມົາກຳໃນເມືອງໃຕ້ປົດອອກຊອມແດນດິນ ເລື່ອງນຳມາແຮງນະຄະ ເປີດໂຖງຢາກວ່າມາເໜືອເສັ້ນທາງຫຼວງທີ່ເອີ່ງເມືອງພົງ ຍາປະລິມານລຳຢືເສຍແລະ ທີ່ຍັບໄລ່ຕັ້ງຄົນຕັ້ງຢານະຄະ. ເມື່ອໃນວັນທີ 29 ເດືອນທຸນ 2026 ເຂົ້າຍາມຕາມຄ່ຳ ຄົນຊາວໝອກ 10 ກໍປ້າໂຖງເປີລຳ ລັດມາຊອມເສັ້ນທາງຄິມສວນຢາງຕັງລາປະນະເນາະ ອັນບ້ານ ທີ່ບ້ານສີວຸນທອງ ທີ່ເວງຕາຂີ້ເຫຼັກ ຕັ້ງຜາຍປະລິມານແຮ່ເຂົາອຳກຶດແລະ ໄລ່ປຶດຢື້ກັນ ສຽງກ້ອງແຕກກວ່າກຳໜຶ່ງນະຄະ. ຄົນຊາຍເຊິ່ງນັ້ນເອົາໂຖງເປີເຂົາຖືມແປດເສຍແລະແລ່ນໄປນະຄະ. ປະລິກລຳຈອມກວ່າທີ່ຍັບເອົາໄລ່ຕັ້ງຢາຕັ້ງຄົນໃນໄລ່ຮູ້ຊອມໜັງໃນ. ປະລິກເຂົາແທ້ກໍເປັນພາວະທີ່ຍັບໄລ່ຢາເມົາກຳ ເກຕາມິນ ນ້ຳໜັກ 350 ກິໂລກຣາມ, ຢາໄອສ໌ 357 ກິໂລກຣາມ ແລະ ກ່ອງປອດແຊນອັນເຮັດອອກເມືອງອີຕາລີນະເນາະ ໜຶ່ງເລົາ ແລະ ທັງໝາກກ້ອງ 14 ອັນ. ກາຂັນຢາເມົາກຳເຈີນທີ່ຍັບໄລ່ໄວ້ນັ້ນ ກຶ່ງເງິນມັນໝອກ 60,000 ແສນປຽວ່ານະຄະ. ເງົາງາອອງທີ່ຄົນຊາຍໜຸ່ມນັ້ນ ຕໍ່ເອົາຢາເມົາກຳມານັ້ນເປັນຕາງເວງເກງຕຸງ ອັນຕໍ່ເອົາກວ່າສົ່ງປັນຕາງຮິມຜັງແມ່ນ້ຳຂອງນະຄະ. ຍາມດຽວນີ້ ຝ່າຍທາງເຈົ້າໜ້າທີ່ຜະລິດເຂົາຕີຫຍອບໄລ່ໄວ້ ກົ້ນຕໍ່ຢາເມົາກຳຕາສອງກໍ ແລະ ຍາຕີຫຍອບໄວ້ທີ່ໂຮງຜະລິດບ້ານປຸງ ເຊເວັງ ຕາຂີ້ເຫຼັກ ນີ້ຄ່ະ. ອັນນີ້ກໍເປັນຂ່າວງາວຢາເມົາກຳ ໃນກະທາງຝ່າຍເສິກມານຕີຫຍອບໄດ້ທີ່ເວັງຕາຂີ້ເຫຼັກ ນີ້ຄ່ະເນາະ ເກິ່ງເງິນໝອກ 60,000 ແສນປຽ ແລະວ່ານຳເຕະໆ ນີ້ຄ່ະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຜະລິດຕີໄວ້ໜຸ່ມຊາຍອ່ອນຊາວເຂດເວັງລາຊຽວ ໂດຍຕັ້ງຜິດຂ້າແຮມສັງຄະເຈົ້າ ນີ້ຄ່ະ. ຄົນກ່ອນຂ້າແຮມສັງຄະເຈົ້າໂຕໜຶ່ງ ທີ່ກ່ຽວມາຫາປໍໄຕ້ຢົງ ໃນເນາະ ອັນມີທີ່ປອກ 10 ເວັງລາຊຽວ ເມືອງໃຕ້ປະທອງ ລູກຫຼານກ່ອນນັ້ນເປັນຄົນຊາຍໜຸ່ມແຊນຮຸ່ນໃໝ່ ອາຍຸໄປເຕັມ 20 ປີ ໃນຄ່ະ. ຄົນຊາຍໜຸ່ມກ່ອນເຮັດຜິດປັກເປິງເສຍແລ້ວ ຂ້າແຮມໝູນເຈົ້າຫຼອນກ່ອນນັ້ນ ເປັນຊາວແຂຢູ່ປອກ 5 ເວັງລາຊຽວ ຕຶກເປັນພ້ອງຂຶ້ນໂຮງຮຽນເສຍແລ້ວ ເຖິງໄວ້ຊັ້ນ 7 ທີ່ໂຮງຮຽນຫຼັງໜຶ່ງ ໃນປອກ 6 ເວັງລາຊຽວ ຄົນເມືອງໃນພື້ນທີ່ລາດໃນໜັງໃນ. ຄົນເມືອງກ່ອນຢູ່ໃນເວັງລາຊຽວເສຍ ຮູ້ຊ້ອມລອງຕັ້ງອັນໝູນເຈົ້າແຍ່ຂ້າແຮມຕາຍນັ້ນ ລາດໄວ້ທາງສື່ຂ່າວຜູ້ດອກເຂົາວ່າ ລອງຕັ້ງມັນໃນ ໃນເນາະ ກ່ອນນາໝູນເຈົ້າໄປຕາຍສອງສາມມື້ນັ້ນ ລູກອ່ອນເຂົາຮ້ອງກັນ ໂຈ້ກັນກວ່າ ປໍທຸບກັນທີ່ຮິມກ້ຽວໝູນເຈົ້ານັ້ນ ຕັ້ງໝູນເຈົ້າຊ້ຳຫັນເສຍແລ້ວ ຈູ້ເອົາກາງກ່ອນປຶດໃສ່ເຂົາ ໝາກກາງກ່ອນຊ້ຳກວ່າເຕີຍາແຂນອາຍອ່ອນ ອັນມາເອົາໝູນເຈົ້າຕາຍນັ້ນ ໃນຄ່ະ. ເຖິງຄາວຍາມກາງໃນ ວັນອັນໝູນເຈົ້າຫຼອນນັ້ນ ລູກອ່ອນສອງກໍປາມາມຸ້ງຫິນງາໜຶ່ງຫວ່ານ ໃນເນາະ ໝອກສະເປຂຽວອ່ອນໜຶ່ງມັດ ເງິນສາມແຮງເຮ ວ່າເຕມາກັນຕໍ່ເຈົ້າແສນໃນເຮແລະ ເພື່ອເຈົ້າແສນນັ້ນມາກໍລູກອ່ອນໃນ ເອົາກຽກແຫຼະຕຳໃສ່ຈອມໜ້າອົກເຈົ້າແສນນັ້ນ ກວ່າເປັນຫ້າກຳຫົກກຳເຮແລະ ເອົາຄ້ອນຈອກຕ່ອຍໃສ່ກອກຫູເຈົ້າແສນລົ້ມຕາຍກວ່າ ໃນຄ່ະ. ຍ້ອນເບີພົ້ນລູກອ່ອນສອງກໍອັນຂ້າແຮມໝູນເຈົ້າ ລູກຫຼອນກ່ອນນັ້ນຕົກໄວ້ທີ່ໃນກ້ຽວ ແລະ ຝ່າຍເຈົ້າໜ້າທີ່ຜະລິດ ທັງຜູ້ມີບຸນພອນເຂົາ ຈັ່ງຊອມຊອກຫາຕີຫຍອບເອົາໄລ່ໜຸ່ມຊາຍສອງກໍນັ້ນເສຍແລ້ວ ຍຶດຄອກຂັງທີ່ໂຮງຜະລິດເວັງລາຊຽວ ໃນຄ່ະ. ແລະ ຮູ້ວ່າລູກອ່ອນຊາວເຂດນັ້ນອາຍຸໄປເຕັມ 20 ປີ ຕຶກເປັນພ້ອງອາຍຸໝອກ 15-16 ປີກ້ວຍ. ຝ່າຍໜຶ່ງກໍເລື່ອງອາມູໃນກ່ຽວຂ້ອງກັນທັງໂຮງຮຽນຫຼວງປອງຈຶ່ງ ສຶກມານ ແລະ ອຳໄປມີພະຫັດຕົງຕື່ນສັງຈອມ ໃນຄ່ະ. ກ່ຽວກັບເລື່ອງລອງໂຫມລວມໃນເວັງລາຊຽວເສຍແລ້ວ ຄົນເມືອງກ່ອນຢູ່ໃນພື້ນທີ່ໄດ້ກໍລາດໄວ້ທາງສື່ຂ່າວຜູ້ດອກເຂົາວ່າ ລາດສຸດໆຊື່ໆ ເວັງໜຶ່ງເວັງໃນ ມີຢາເມົາກຳ ມີໂຮງແມ່ໝອກຢານຳໄວ້ ຍ້ອນເປັນເຈົ້າໜ້າທີ່ເຈື່ອນເອົາໂຫມລວມເອົາເງິນໄວ້ນັ້ນເຍົາຂະ. ຄົນຂາຍຢາກໍເຂົາລ້ຽງໄວ້ຂະ ຄົນຂາຍໂຕ ຄ້າຢາຝິ່ນ ຄ້າກອງເຂົາກໍລ້ຽງໄວ້ຂະ ເຂົາໄດ້ເຮັດຄືຫຍອບໄລ່ເຍົາຂະລະຄົນເຈື່ອນໃນວ່າໃນຂະ. ໄວ້ຫຼັງຕັ້ງເມືອງໃຕ້ປະທອງ ເກີດເປັນປາງຕຶກແຜນການຢັນເສິກ 1027 ຍາວໃນເສິກເກົາກາງ ແລະ ຈຸມວຍດີເຂົາ ເຂົ້າກຸມກຳເວັງລາຊຽວ ປັນການພ້ອງງຳກວ່າເຄິ່ງຢູ່ໝອກ 9 ເດືອນ. ໃນຄາວດັ່ງນັ້ນ ປາງຕໍ່ປາງລອງ ໂຮງມິບນົດກູແຊນແຊນ ເລື່ອງນຳມາແຮງເຕະໆວ່າໆ ຄົນເມືອງເຈື່ອນເຮັດການ ອັນມີລອງສື່ໃສ ສຳມາອາຊີວະ ຫາກິນລ້ຽງຕ້ອງຫຍາບມາເລີເກົ່າ ໃນຄ່ະ. ເວັງລາຊຽວໃນເສິກເກົາກາງ MNDAA ປຶດຢື້ເສິກມານເສຍແລ້ວ ອອງເປ້ ຍຶດກຸມກຳໄດ້ເສຍເມື່ອແຜນການຢັນເສິກ 1027 ຫຶງນັ້ນຄາວດັ່ງ 9 ເດືອນ ອີງໃນເມືອງເຂ ກຸມກຳປັນແຮງອີເສຍແລ້ວ ເສິກເກົາກາງຂຶ້ນໄດ້ຖອຍປັນເສິກມານ ເມື່ອໃນເດືອນເອເປີ ປີ 2024 ຄາວຍາມດຽວໃນເປັນເສິກມານຍຶດເມືອງກຸມກຳປັນການພ້ອງງຳໄວ້ເປັນທາງການ ໃນຄ່ະ. ອັນນີ້ກໍເປັນເງົາລາຍທີ່ເວັງລາຊຽວ ໃນຄ່ະເນາະ ຄົນຊາຍອາສາໄປເຖິງ 20 ໃນຄ່ະ ຂ້າແຮມໝູນເຈົ້າຕາຍ ໃນຄ່ະ. ຄຸຍກັບທາງຝ່າຍເຈົ້າໜ້າທີ່ເຂົາຕີຫຍອບໄລ່ຄືນເຍົາ ໃນຄ່ະເນາະ. ເອົາຄ່ະ ກຳເນີດສ່ວນໃດກໍຍິນຊົມນັບຢອມກົມເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຄ່ະ. ຍິນຊົມນັບຢອມແມ່ນຳເສ ຂ່າວໃຈກໍລຽກມາສົ່ງຄ່ະ.